is Radio Free Asia. The following program is in Burmese. Tarasin ming la kamya, tigni natong sashikuni ebilas satoye. Yamatagri tanto akunasakuni tula vijo satoye. Lulle asadan, RFA, Taujaninya memang sisi nego. American Bureau Washington DC Murugani, daya itan luni bari kamya. จำกันในเรื่องจ้าวจำกันคิดคิดว่าเช่นคุณต้องเลือกสิ่งนี้ก็มีมาเสนอเยี่ยงคนไหนกันในเช่นไหนที่ไลน์โนบิดันเส้นเนี่ยกิโลเฮสติตตรงชอบตรงตรงเนี่ยไลน์โนบิดันเส้นงากิโลเฮสติติชิตตรงเนี่ยงานเนี่ยไลน์โนบิดันลิเซติกิโลเฮสคงงาตรงตรงเนี่ยรูปเดียร์อาร์เฟย์เบอร์มิสเฟซบุ๊กสามีน่ารักเลยทายาทได้เลยมาบ้างเช่นโอเคป่ะที่คุณเนี่ยจะโน้ตเตรียมไปตรงนี้เลยมาโร่ไหนกันก็เสียยาสุขของยงเช่นนี่จ้าวจำกันกูวันนี้เ
ပြန်လိုက်တဲ့သတင်းနဲ့တခြားထူးကြတဲ့သတင်းတွေတင်ပြသွားမှာပါဟုတ်ကဲ့ပါသတင်းတွေပြီးနောက်ဆရာမယ်စီစဉ်တစ်ခုမှာတော့တတိယမီဒီယာတွေကိုလွတ်လွတ်လပ်လပ်ဂရင်းယူခွင့်ပြုမယ်တွာလာခွင့်ပြုမယ်ခုညီပြည့်တဲ့ NGO တွေကိုလည်းအခုဒီမှာဆောင်ရွက်နေတဲ့အခွင့်အရေးပူပေါင်းပြီးတော့နိုင်ငံတော်တိုင်းပြည်ကဖွဲ့ထားတဲ့အခွင့်အရေးပူပေါင်းပြီးတော့ဆောင်ရွက်လုပ်ဆောင်ခွင့်ကိုမူလုပ်
ပြည်သူများနိုင်ငံပေါ်စုံစမ်းစစ်ဆေးတရားစီရင်ဖို့ကြိုးပမ်းမှုအပေါ်မှာစစ်တပ်မြင်းများချက်ထဲမှာကြားမှာပါဒါပြင်လည်းနှစ်တက်အခါသမယမှာနိုင်ငံရေးကျင်းတာတွေလူငင်းချမ်းသာခွင့်ပေးဖို့မျှော်လင့်နေကြတဲ့အကြောင်းတွေနောက်အဂတိလိုက်ဆောင်မှုတိုက်ချက်ရေးကိုကြည်ကြည်ပြင်းပြင်းဆောင်ရွက်ဖို့ကော်မရှင်ကကြိုးပမ်းနေတယ်ဆိုတာနဲ့ပတ်သက်ပြီးစစ်တပ်မြင်းများချက်တွေအပြင်နောက်ပိုင်းမှာတော့
Bangladesh nai ngai yaw yakhan bi ne ga muslim lwe go maung thauk de so le so swae chin ne patat lo a ye yu a mu phwin bo pi pi san ya ya zwat tia khon yong ICC shin ni chauk ga pyo lai de tadin paw myama su a ni ne taraw go sait pyet daw ga phi ya de lo nangano a tai mai ngan yong ga chin ya che tia din ga de thauk pyan lai par de ai chin ya che the ma myama nai ngan ha ICC a phwa win nai ngan ta nai ngan ma hout de a chaung ICC a phwa ji ye parin yin sa chauk ma tu ye lou pai kwe lat ma khan de nai ngan lwe ye a ye kaisa lwe go ဆွတ်ဖက်လုတ်ပိုင်ခွင့်မရှိဘူးလို့ဖော်ပြထားတဲ့အကြောင်းလုတ်ပိုင်ခွင့်မရှိတဲ့နိုင်ငံတွေပေါ်တရားရေးဆိုင်ရာအရေးယူမှုချက်ထွင်ဖို့ကြိုးပမ်းလာရင်မသက်ဆိုင်သူတွေကိုခရရိုက်ခတ်တာတွေရှိလာမှာဖြစ်တဲ့အကြောင်းထောက်ပြထားပါတယ်။ဒါပြင်ပြဿနာဖြစ်ပွားခဲ့တဲ့ဒေတာကဘသူ့ကိုမှမြန်မာအစိုးရကမောင်းထုတ်ခဲ့တာမရှိဘူးလို့အခါအခါပြောခဲ့ပြီးဆိုတဲ့အကြောင်း ပြန်လည်ခေါ်ယူရေးအတွက်အစအစပြင်ဆင်တာပြီးအခုခါမှာတော့ပြည်တော်စုဝန်ကြီးဒေါက်တာဝင်းမြတ်ကြီးကိုယ်တိုင်ဘင်္ဂလားဒေ့ရှ်နိုင်ငံကိုသွားပြီးအားလုံးအသိစင်တဲ့ဖြစ်နေပြီဆိုတာရှင်းပြနေပြီဆိုတဲ့အကြောင်းအကျဉ်းတစ်ဝက်ဖော်ပြထားပါတယ်ခင်ဗျာ။ရန်ကုန်မြို့ကိုစိမ့်လိုက်ဆိုပြပြီးနေချင်းစခွဲစီးပွားရေးမြို့တော်ကြီးဖြစ်ဖို့ကြိုးပမ်းနေပါတယ်လို့ရန်ကုန်တိုင်းဒေသက
အခုချိန်ဟာ1980ခုနှစ်ဒီမိုကရေစီရေတော်ပေါ်အပြီးနှစ်30ကြာမြန်မာနိုင်ငံမှာပြည်ပြောင်းလဲမှုတွေနဲ့ဖွံ့ဖြိုးတိုးတက်ရေးကိုကြိုးပမ်းဆောင်ရွက်နေတဲ့အချိန်လေးဖြစ်တယ်လို့ဖော်ပြတင်ကပြောပါတယ်ဒီနေ့တချန်ကြိုးနေ့ခန်းနာကိုရန်ကုန်တိုင်းဒေသကြီးဝင်းကြီးချုပ်ပါဝင်တိုင်းဆိုရဖွဲ့ဝင်ဝင်းကြီးတွေနဲ့လှုပ်တော်ကိုယ်စားလှယ်တွေတက်ရောက်ခဲ့ကြပါတယ်ဒီသတင်းကို RFA သတင်းတော်ကိုအောင်တင်ခနဲ့ကိုထက်အာကာရုပြပလိုက်တာပါရှင် မြမယူရအတာတကြံပွဲကိုစီစကားကဖြစ်အောင်စီစဉ်ဆောင်ရွက်ပေးတာလို့မန္တလေးတိုင်းဝန်ကြီးချုပ်ကဒီကနေ့ပြောလိုက်ပါတယ်။ဒီနေ့ကြာရောက်တဲ့မြမယူရတကြံအကျိုးနဲ့မန္တလေးမဟာတကြံမန်တပ်ဖွင့်ပွဲမှာဝန်ကြီးချုပ်ဒေါက်တာဇော်မြင့်မောင်ကအခုလိုပြောလိုက်တာပါ။
ตอนนี้ยุคปัจจุบันพวกมีตัวใดยังมีการเป็นสิ่งปัจจุบันตัวใดเลยลูกเดียร์ลูกยองจีเดียตัวเจ้าสุวรรณเนี่ยสังเกตุอะไรสุวรรณเนี่ยมาในงานฮะยังเจ็บอยู่มีอยู่บ้างแต่ไม่ค่อยจะไปยังนี่เช็คจีจวนเนี่ยตุ้งเชิญด้วยในทางเนี่ยเส้นลาสีเดียในงานพิจารณาเจ้าเมื่อตาใจกรุณาใจมูดีตาใจที่คันใจด้วยเนี่ยปีนั้นตุ้งมาในงานเนาะยังยังยาวบุเนี่ยปฏิบัติการเลยเชื่อเอาวันวันสังเกตุปีจ้าใจลูเรลูเลยวันนี้จะกัดใจตรงไงบ้างเลย ที่พูดว่าแค่นั้นมาแม่เลี้ยงก็จะเอาตัวอย่างง่ายแล้วก็ตัวนี้วัสดุนี้วัสดุมีกาบยาพิจารณาดูแม่เลี้ยงก็คงจะมีมาพูดแต่มาเนี่ยช่วยเลี้ยงอพยพเนี่ยเจ้าเสียเสียงการเรียนเปล่าไงบ้างเลยที่กันเจ้าเดิมหาแต่เจียมพูดว่าจูนี่พูดว่าแค่นั้นดีกว่ายังงูแม่เลี้ยงนี่พี่รอมีเรื่องมากก็ยังมาในงานแต่ว่างามีเรื่องมาเลยจริงป่ะไงบ้างเลยที่ตอนนี้ก็รออะไรที่ตอนนี้เรามาเข้มในเว็บพี่พูดแล้วก็มี อากาศในสามมุติเช่นนี้ก็จะพี่ลงใจตาเนี่ยจะเจ็บมาพูนเลยพ่ออากาศในสามมุติเช่นนี้ก็มีเสียงอ่ะเป็นเสียงในบ้านเลยในเงินเราตั้งแต่อุ้มมีเนี่ยอากาศในสามมุติเช่นนี้ก็มีเสียงพูนรู้ในพี่เรามาด้วยส่งเงินจากพี่ตั้งแต่จีเอ็นยงเจียก่อนเทพบุจูบันนี่แล้วอากาศในสามมุติเช่นนี้ก็มีเสียงพูนเว้นตอนเล่นเล่นตัวเงาเบี้ยวไป ตั้งแต่ปีนี้เรียกว่าเพื่อนเดียวเดี๋ยวสามเดือนเนี่ยเราเพื่อเจ็ดเดือนเนี่ยเราไหนแม่หรือเปล่าเลยปูย่าเจ้าปูย่ามาป่าวเลยปีนี้ใจนี้ว่าเพื่อสิ่งเดียวทำอะไรไม่เสร็จนี่เป็นเรื่องของปูย่าเนี่ยแต่ทำยังไงแต่ไม่เช่นนี้ยากเราแค่ไหนบ่เนาะที่จะมาเราปลาลูกเจ้าเรนเอาไงเนี่ยจะมาเราปูเรนเนี่ยสิ่งเดียวเป็นอะไรนี่เรื่องที่เราพยายามปีนี้ที่เราจะปูเรนเช่นมาอย่างเราเดินดีมูเช่นมา แล้วสิอากาศในสามมุติเพียงยี่ก็มีเสียงโอ้ยส่วนใหญ่ที่กับเป็นใจวิจิพิจารวิญญาณเกเรวิญญาณเฮาอู่อังจีกาอู่สาวนี่รับเชื่อไปอากาศในสามมุติเพียงยี่ก็มีเสียงอุบลีโกมีด้านลึกต่อสิ่งที่เต็มใจทวีพิจารุเอริอุบลีเทมาจะนั่งลงมายังไงเรื่อยไปไหนบ่วันนี้เอไอพีซีบุตรพัฒน์บงเล่ป่าวเนื้อรูปยาวไป และชิมากรมเชิงโอตั้งใจสาบองเท่าเสียนิวาลาวชีบีกรมเชิงอุบลีเนี่ยยินยุติตั้งใจสาสัตว์สังโฆพิเศษทายามาย่าสงอารอดย่าดูจีเรลสาเรตั้งใจมูเรพิเดนลุดอนเล่เล่ตัวงาเปียวไปตั้งใจลุเรปีดูเรนี่เนี่ยแต่เต๋อเท่าท้าชิโบเนี่ยเช่นเล่ขยันมาเนี่ยตั้งใจบุลุเรลุเลสุบาร์เลยที่พี่ลงตั้งใจเนี่ยยงกวยเรื่อยไปไหนไม่สวยตั้งใจลุดูปีดูเรเล่กรมเชิงจังโอที่เอาใจตั้งใจมูเรพิลานายบี เยี่ยมมุ่งไปมาเลยปูมุ่งที่เอาลานายเมลูเลสสุวารีที่ตรงนี้ก็อาร์เฟตินดาวกูจะดูเปปูไลดาวาเช่ก็เช่นพี่เนี่ยพากันมีอยู่เนี่ยลีดูแลมบอกว่าตอนพงค์ข้าจวนนี่มาที่กันนี่มันเนี่ยสบายก็ตั้มร้อนเลยเกี่ยงรูดไต่ไปจากจวนเลยกูเล่นอะไรจีจีจ่ายเอาปากไว้บีสนิมเมาเนี่ยเนี่ยที่ไกลตัวบาร์เลยไอเดียมาเข้มมันพิจูติสมีสนิมพิจูดายาดาเลยตัวกูน้ำดีเสียงงานเนี่ยจีน่าเสียงกูกูตาเป็นยาเลยลู น้ำดีมีกูดูเปลือกหูกูเนี่ยเตียงอุกตาอู้เว้นผัวกับเปียวมาเลยตัวเล่นนี่ตานี่ไปจ้าแล้วขาดแล้วแต่ขาดทั้งเพื่อนพี่เองว่าเชิงอันนี้มาเลยเองเนี่ยมีเนื้อเสร็จแล้วควายเนี่ยมาเล่นจีบงจ้ามาคุยเลยว่าแล้วก็ที่เหลือที่เนี่ยเอาเลยเนี่ยเอาตรงที่เหรอสมัยเมื่อเราเอ็มมาคุยจีบีนี่ก็บ่เลยที่เนี่ยแบบตัวจอมาปอกทับปีกอ่ะที่เนี่ยมีตรงนี้เนี่ยแบบเป็นบ้ามาที่เนี่ยไม่เกี่ยวเทสองดูว่าอู้สมัยมึงเปียบีตัว
ဒီနေ့တိုက်ပွဲတွေကြောင့်ပြီးခဲ့တဲ့အေဘီလာဆယ်နှစ်ကစပြီးမနေ့ကအထိတိုက်ပွဲတွေဖြစ်ခဲ့ပါတယ်အဲ့တော့ဒီတဝိုက်တိုက်ပွဲအတွင်းပျောက်ဆုံးနေတဲ့အိုင်လေးတူမပြင်းနမ်မော်စားတဲ့ရွာတွေကတိုင်းလိုင်ရှမ်းနေရွာသားတချို့ပျောက်ဆုံးနေပြီဒီနေ့အထိသူတို့ရွာတွေကိုပြန်ရောက်မလာသေးဘူးလို့လည်းဒေတာခံတွေကပြောပါတယ်စံပရာဘွန်တနိုင်းမန်စီပါကအဲ့တော့ဒီစားတဲ့ဒေတာတွေမှာတမ်ရော
Mount Omeo Nemiao Bang, Nakuya Jiwa Ma, Ibrahla Sanyani Minega,
เองจะยังรู้ไม่ทราบวิธีมาลองว่าเรื่องอะไรรู้ว่าชาวยาจะเลือกสิ่งนั้นไม่ลองแก้อะไรมาเลยแต่นี่นั่นมาหัวเนี่ยเป็นนี่จ้าวอะไรรู้ชาวยาจะเลือกสิ่งนั้นไม่ลองแก้อะไรมาเลยแต่นี่นั่นมาหัวเนี่ยเป็นนี่จ้าวอะไรรู้ชาวยาจะเลือกสิ่งนั้นไม่ลองแก้อะไรมาเลยแต่นี่นั่นมาหัวเนี่ยเป็นนี่จ้าวอะไรรู้ชาวยาจะเลือกสิ่งนั้นไม่ลองแก้อะไรมาเลยแต่นี่นั่นมาหัวเนี่ยเป็นนี่จ้าวอะไรรู้ชาวยาจะเลือกสิ่งนั้
ကျွန်တော်တို့ရဲ့ခြေပါဖြစ်ပြီးတော့မနေ့ကမီးလောင်ကျွမ်းမှုဖြစ်ခဲ့တာကတော့ဟိန္ဒူဘာသာဝင်တွေရဲ့နေအိမ်တွေဖြစ်တယ်လို့လည်းသိရပါတယ်။မီးလောင်ကျွမ်းမှုနဲ့ပတ်သက်ပြီးမောင်နှောခရိုင်အုပ်ချုပ်ရေးတာဝန်ရှိသူတွေကိုဆက်သွယ်မေးမြန်းခဲ့ပြီးမြေချတာမရှိပါဘူး။ဒီသတင်းကို RFA ကျော်လိုက်ပါတယ်။ခီးစဉ်ဟာအေပီလာ25ရက်နေ့ကနေမေလာ2ရက်နေ့အထိကြာမြင့်မှာဖြစ်ပြီးကုလသမဂ္ဂလူခွင့်ရေးကောင်စီရဲ့တာမတ်15ဦးပါဝင်မယ်လို့ UNHRC ရဲ့ပြောခွင့်ရသူစတက်ဖန်ဒူဂျာရစ်ကပြောပါတယ်။UNHRC ဟာမြန်မာနိုင်ငံနဲ့လာရောက်ဖို့အတွက်ဖေဖော်ဝါရီလတည်းကတောင်းဆိုခဲ့တာဖြစ်ပြီးမြန်မာအစိုးရကအေပီလာအတွင်းမှာလာရောက်ဖို့ခွင့်ပြုခဲ့တာဖြစ်ပါတယ်။မြန်မာအာဏာပိုင်တ
ဒီနေ့ကျွန်တော်တို့ရဲ့ပထမဆုံးအကြိမ်ဆုံးအစည်းအဝေးမှာတော့ဒီနေ့ကျွန်တော်တို့ရဲ့ပထမဆုံးအကြိမ်ဆုံးအစည်းအဝေးမှာတော့ဒီနေ့ကျွန်တော်တို့ရဲ့ပထမဆုံးအကြိမ်ဆုံးအစည်းအဝေးမှာတော့ဒီနေ့ကျွန်တော်တို့ရဲ့ပထမဆုံးအကြိမ်ဆုံးအစည်းအဝေးမှာတော့ဒီနေ့ကျွန်တော်တို့ရဲ့ပထမဆုံးအကြိမ်ဆုံးအစည်းအဝေးမှာတော့ဒီနေ့ကျွန်တော်တို့ရဲ့ပထမဆုံးအကြိမ်ဆုံးအစည်းအဝေးမ
ာဆင်ရမှာပါRFA ဆက်လက်တန့်လွှင့်နေပါတယ်။မခင်ကြီးအခုတော့ကျွန်တော်တို့ဒီ ICC ကိစ္စနဲ့ပတ်သက်လို့တင်ပြရအောင်နော်။ဟုတ်ကဲ့ပါ။နိုင်ငံတကာရာဇဝတ်ခုံရုံး ICC ကရှေ့နေချုပ်ဖာတူဘန်ဆူဒါကမြန်မာနိုင်ငံမှာရိုဟင်ဂျာတွေကိုစုလိုက်ပြုတ်လိုက်မောင်းထုတ်လိုက်တဲ့ကိစ္စကိုသူ့အနေနဲ့စုံစမ်းစစ်ဆေးနိုင်မဲ့အမိတ်တရက်ထုတ်ပြန်ပေးလို့ရနိုင်မလားဆိုပြီးတော့တရားသူကြီးဖွဲ့ကိုပြီးခဲ့တဲ့ရက်ကမေးမြန်းခဲ့ပါတယ်။ICC ရှေ့နေချုပ်ရဲ့ဒီရိုဟင်ဂျာရေးနဲ့ပတ်သက်ပြီးမြန်မာနိုင်ငံပေါ်မှာအခုလိုဆွတ်ဆဲချက်တွေနဲ့ပတ်သက်ပြီးတော့အာရှလူ့ခွင့်ရေးကော်မရှင် AHRC ကရှေ့နေဦးမင်းလွင်ရဲ့အမြင်တွေကိုကျွန်မဆက်သွယ်မေးမြန်းထားပါတယ်ရှင်။ဟုတ်ကဲ့။ပြီးခဲ့တဲ့ရက်က ICC ကရှေ့နေချုပ်ကဒီမြန်မာနိုင်ငံကရိုဟင်ဂျာတွေရေးနဲ့ပတ်သက်ပြီးတော့ပြောသွားတာတွေ့ရပါတယ်။မြန်မာနိုင်ငံကနေဘင်္ဂလားဒေ့ရှ်ကိုထွက်ပြေးသွားတဲ့ရိုဟင်ဂျာ 6,000 လောက်ရှိနေတယ်ဆိုတော့အစီရင်ခံစာပေါ်မူတည်ပြီးတော့ပေါ့လေ။သူကဒီမြန်မာနိုင်ငံမှာရိုဟင်ဂျာတွေအခုလိုစုလိုက်ပြုံလိုက်မောင်းထုတ်လိုက်တဲ့ကိစ္စကိုသူ့အနေနဲ့စုံစမ်းစစ်ဆေးနိုင်မယ့်အမိန့်တရထုတ်ပြန်ပေးနိုင်မလားဆိုပြီးတော့မေးမြန်းခဲ့ပါတယ်။ဆိုတော့ဒီ ICC ရှေ့နေချုပ်ရဲ့မြန်မာနိုင်ငံပေါ်ဒါတရားစွဲဖို့ကြိုးပမ်းမှုပေါ်မှာပေါ့လေ။ဆရာတို့အနေနဲ့ဘယ်လိုများမြင်ပါလဲရှင့်။ကျွန်တော်တို့ပထမအချက်ပြောလို့ရတာကတော့ကျွန်တော်တို့မြန်မာနိုင်ငံက2001ခုနှစ်မှာဒီမှာပြုပြီးတော့အသက်ဝင်လှုပ်ရှားတဲ့ Rome Statue မှာလည်းပါဝင်လက်မှတ်ရေးထိုးတာချင်းရှိဘူး။နောက်ပြီးတော့တခါကုလသမဂ္ဂနေပြီးတော့ပြဋ္ဌာန်းထားတဲ့နိုင်ငံသားများနဲ့နိုင်ငံရေးအခွင့်အရေးဆိုင်ရာစာချုပ်မှာလည်းကျွန်တော်တို့မြန်မာနိုင်ငံကလက်မှတ်ရေးထိုးတာမရှိဘူး။အဲတော့အဲ့ဒီလိုလက်မှတ်ရေးထိုးထားတဲ့စာချုပ်နှစ်စာမရှိတဲ့အတွက် ICC အနေနဲ့မြန်မာနိုင်ငံအစိုးရအပေါ်မှာတရားစွဲဆိုရေးယူဖို့ဆိုတာကတော်တော်ဖြစ်နိုင်ဖို့နေပါတဲ့အခြေအနေဖြစ်ပါတယ်။သို့တော်လည်းပဲဘင်္ဂလားဒေ့ရှ်ကနေပြီးတော့ Rome Statue ထဲမှာလက်မှတ်ရေးထိုးထားတာဖြစ်တဲ့အတွက်ဘင်္ဂလားဒေ့ရှ်နိုင်ငံသားတွေအပေါ်မှာမြန်မာနိုင်ငံအစိုးရတက်ကကျွလွန်နာမျိုးရှိတယ်ဆိုရင်တော့တစ်မျိုးတစ်မျိုးဖြစ်မှာပေါ့နော်။အခုဖြစ်နေတာကမြန်မာနိုင်ငံအတွင်းကထွက်ပြေးသွားတဲ့ဒုက္ခတွေဒီကိုကျွန်တော်တို့ကပြန်လည်လက်ခံလာမယ်ပြောတယ်ဘင်္ဂလားဒေ့ရှ်အစိုးရနဲ့ UN ကနေပြီးတော့စိတ်မချသေးလို့ပြန်မလို့သေးဘူးလို့ပြောပြီးတော့အခုလိုမျိုးတရားစွဲတယ်ဆိုတာတော့ကျွန်တော်တို့အများကြီးတန်တရားဖြစ်စရာကောင်းတယ်လို့ပဲကျွန်တော်တို့မြင်ပါတယ်ခင်ဗျာဟုတ်ကဲ့တခြားနိုင်ငံတွေကအစိုးရပေါ်မှာရော ICC ရပေါ့လေအခုဒီမြန်မာနိုင်ငံနဲ့အလားတူတူเนาะအခုလိုမျိုးဟိုတရားစွဲဆိုဖို့တွေဒါမျိုးတွေရောဆရာရှိခဲ့ဘူးလားဆရာအဲ့တော့အခြားနိုင်ငံမှာတော့ကမ္ဘောဒီးယားနိုင်ငံတနိုင်ငံလွယ်လို့ကျန်တဲ့နိုင်ငံတွေမှာမရှိပါဘူးကမ္ဘောဒီးယားမှာလည်းအဲ့ဒီကမာနီပူပေါ်အစိုးရလက်ထက်ကကိုယ်နိုင်ငံသားအပေါင်းများစွာကိုအစိုးရက
ကျွန်တော်တို့ကာရကအနေနဲ့တွေ့ရပါတယ်ဒါကြောင့်နိုင်ငံတကာရဲ့ PR ကအထိုက်လျှောက်တော်ရှိမယ်ဒါကိုကျွန်တော်တို့သူဘီယူထားပြီးတော့တုံ့ပြန်မှုလိုတယ်ဒါပေမဲ့တိတ်ဆိုးရင်ကြတော့ဘယ်လိုဘူးလို့ကျွန်တော်တို့ကတော့မြင်ပါတယ်ဆရာမြန်မာအစိုးရအနေနဲ့ဟောဆရာတကယ်လို့ပေါ့လေတရားစွဲတာမျိုးတွေဟိုဖြစ်လာနိုင်တဲ့အနေအထားတွေရှိလာရင်ရောဒါဥပဒေကြောင့်ရဘယ်လိုများဖြစ်ရှင်းတယ်လို့ဆရာ
ကျွန်တော်ယူရမယ်။နောက်နိုင်ငံတကာခုံရုံးနေမှာလိုက်ပါဆောင်ရွက်တဲ့သူတွေကိုကျွန်တော်တို့အခကျင်းွေညမစွာပြေးပြီးတော့ငားရမ်းတင်နေငားရမ်းပြီးတော့အခုကန်ချိပါမယ်ရှင်လို့ပြောတယ်။နိုင်ငံတကာကရောအခုဒီဘရိုဟင်ဂျာကိစ္စနဲ့ပတ်သက်ပြီးတော့နောက်ထပ်ကိုဘာတွေများရှိလာနိုင်အောင်လဲဆရာ။ရှိပါရှိပါနိုင်အောင်လဲဆိုတာတော့ဒီကျွန်တော်တို့ညမနိုင်ငံဆွေးနွေးတာနေပြီးတော့ပူးပေါင်းဆောင်ရွက်မှုတွ
ဒီနေ့ကတော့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 
ဒီလိုမျိုးတရားစွဲဖို့ဒီမှာသာဝေတယ်ဆိုတာကဘင်္ဂလားဒေ့ချ်တိုးရရဲ့သဘောထားဟာယူသားမှုရှိရလားမရှိဘူးလားဆိုတာကျွန်တော်တို့ပြန်ပြီးတော့သိငါဘူးလူတော်ပါဘယ်ဟုတ်ကဲ့ဒေါ်ဆဲစုကြည်ကိုဝေဖန်နေကြရတဲ့ပတ်သက်ပြီးတော့ဗောလေအခုဒေါ်ဆဲစုကြည်ကတော့ဒီကိစ္စတွေပေါ်မှာတာဝန်ယူမှုအားနေနေတဲ့စစ်တပ်ကိုလိုက်လျောဆက်ဆက်နေတယ်ဆိုတဲ့ဝေဖန်မှုတွေလည်းရှိတယ်အဲ့
ဒီနိုင်ငံမှာဒီလိုမျိုးအနာရှင်အနေဒီမိုကရေစီကူအတွက်နှစ်20ချိန်ယူခဲ့ရတဲ့ပူတော်ဒုတော်ရောင်များများတည်အောင်တော့ကျွန်တော်တို့ရောဘူးလူတော်ဗျာဤလူတွေကဖြစ်နေတဲ့ဆန္ဒတွေကလောကြီးတဲ့အချိန်မှာဆိုရအောင်အမလို့အများကြီးပြီးလို့ပြောနေလို့ကျွန်တော်အားလုံးပြန်ပါခိုကဲခင်ဗျာ ဒါကတော့နိုင်ငံတကာရာဇဝတ်ခုံရုံးICCရှေ့နေချုပ်ကရိုဟင်ဂျာရင်းနှီးပတ်သက်ပြီးတော့မြန်မာနိုင်ငံအပေါ်ဆွဆွဲပြောဆိုချက်ပေါ်အာရှလူခွင့်ရေးကော်မရှင်အေးရှာစီကရှေ့နေဦးမင်းလွင်ကိုဆက်သွယ်မေးမြန်းတင်ပြခဲ့တာပါကိုနေရင်ကျော်ရေးအခုတော့ရန်ကုန်မှာတကြံအကျိုးနေနော်ဟုတ်ကဲ့ပါဒီရန်ကုန်မန္တလေးချင်းတွင်းနဲ့ဒီနေပြည်တော်ကတကြံအကျိုးမြင်ကွင်းတွေကိုမှတ်တင်းတည်တည်တင်ပြ
ဒီကနေ့မနေ့ပိုင်းမှာကိုပဲစိုင်းနေပြီနဲ့အသီးသီးကမြို့တော်ခမရှိတွေမှာဖွင့်ပွဲတွေကိုမြန်မြန်ဆိုင်ဆိုင်ဖွင့်ပြီးတော့အကြံကိုပြုစုခဲ့ကြပါတယ်။ ဒီကနေ့မနေ့တကြံအကျိုးဖွင့်ပွဲကစလို့အခုညနေပိုင်းအထိလူစီကားတယ်လို့ရန်ကုန်မြို့တော်ဝန်ခမ်းမမတကြံတရေးတွေနဲ့တိဆိုဖျော်ပြနေတဲ့အစိုးရနတ်စုရဲ့တိဆိုကပြောပါတယ်။ရန်ကုန်မြို့တော်မန္တရှိမှာတော့အကျိုးနေ့မနေ့ပိုင်းအစောကြီးမှာရင်ပေါ့နော်ပိတ်သက်ပြီးအပြည့်အစုရရပေါ့နော်အဲ့ဒီအတွက်အားရကျန်တဲ့ဆရာလည်းကောင်းပါတယ်ကျေးဟိုအစိုးနေ့ဆိုလူမရှိကြတာများရဲ့လေဒါမဲ့မန္တမြို့တ
ติดสูงช่องพีบีมาว่ามันน่ะไปเนาะยันนี่ไปเหรอเนาะพี่รอจ่ายจ่ายเงินจ่ายเงินเนาะนั่นคือโหช่วยแต่เรื่องไม่เที่ยวมันจะบอกเนาะไอ้มาติดสูงช่องพีมาจะไปใช่แต่มาเนี่ยแต่มาไปแต่อารมณ์เดี๋ยวฉันเนี่ยจะแจ้งที่บาร์ดีเอ็นยังกินได้ใช่ไหมดีเป็นกันแล้ววันจ้าเดี๋ยวฉันจะมาดีลูกจะทำไปไหมใช่ทีนี้จะแจ้งมาเนาะนั่นคือโหจะแจ้งในไลฟ์เขาเด็กจะเชื่อมือเลยหรือยังเช่นทำไปใช่พี่รอจะแจ้งจะเชื่อมือไปเลยโหช่วย
မ
ตะแจอโจนี้ဆိုပေမဲ့လမ်းလျှောက်တဲ့ကြမှာရောကျုံးမေးကဒီရေကစားတဲ့မန္တလေးမှာပါညနေပိုင်းကစပြီးရေကစားနေကြပြီလို့ပြောပါတယ်တခါစတုတီတာကျွေးတဲ့လူတွေကိုလည်းအများကြီးတွေ့ရတယ်လို့လမ်းလျှောက်တဲ့ကြံပွဲကိုရောက်နေတဲ့ရွှေမန်းသူမန္တလေးကသူ့ရဲ့မန္တလေးမြို့ကတကြံအโจပြင်ကွင်းကိုအခုလိုပြောပြထားပါတယ်ရှင် ချင်းတွင်းတကြံလို့ပြောရမှာပါတဲတောင်မြေမြေပေါ်မှာတဲပချီတုပ်ထုတွေကိုထုပြီးတော့ဒီဘေးအန်ဒီရဲ့ကင်းကင်းရှင်းရှင်းနဲ့တကြံပွဲကိုဆင်နွှဲဖို့စီစဉ်ထားတာကအများစိတ်ဝင်စားပြီးဒီကနေ့တကြံအကျိုးအနည်းကစလို့စီကားနေရဲ့လို့ချင်းတွင်းတကြံကိုရန်ကုန်မြို့ကနေပြီးတော့ရောက်နေတဲ့ရန်ကုန်တိုင်းဒေသကြီးရဲ့လွှတ်တော်ကိုယ်စားလှယ်ဒေါ်စန္နာမင်းကလည်းချင်းတွင်းတကြံအကြောင်းကိုကျွန်မကိုခုလိုပြောပြ
ตัวเต้าที่พ่อมาผู้ชุดชาเต้ผู้ชุดเลยค่ะโอ้เรื่องสิ่งที่เราทำเนี่ยนะที่นาชิงกุลังครอบเดียวตัวผู้ชุดชาเต้ประมาณที่นาชิงเนี่ยต้องเดียวเต้ผู้ชุดเลยค่ะเลยเรื่องนี้สั้นๆเนี่ยเอาที่ทำอะไรเนี่ยถ้าเกิดคดีเนี่ยเกิดที่สั้นกว่าเนาะเส้นนี้การในช่องนี้การในเส้นนี้เราด้วยคดีที่สั้นจะทำอะไรอยู่ที่นาชอบที่รู้ เลยไปทางเลยคลิกกระซ้ำที่มันจะตีกันเลยที่ทางที่เด็กเช่นเรื่องเด็กกันที่มาคือสามนายดูเช่นเป็นใบมาเลยตัวดีอากาศยานีท่าที่เราเช่นนั่นเลยไปเท่าไรมาที่บอกน้องกระซ้ำเนี่ยเอาตัวเด็กที่เสียสินนั่นทำอะไรอยู่ตัวใหญ่นั่นจะก้าวไปอ้าลงแต่ที่เดียวที่มาดีโบมันจะกันเดียวมันจะกูการว่าที่เรื่องเรื่องนี้เราต้องเสียสมัย นี่พี่รู้กันแต่เช้าจะมีเงินเลี้ยวเลยจะมารู้จี้เอามาเนาะจะมารู้อะไรฟิล์มมาไว้สี่เส้นจุดแต่เช้ายังคุยตัวนี้เลยแต่เช้าก็เว้นกูกูแล้วกูนี่พี่รู้กันแต่เช้ามีเงินจ้างจะมาเมจิบามีกูเว้นกูกูแล้วยี่นี่พี่รู้กันที่นี่แต่เช้าจะมีเงินจ้างเลี้ยวมาอุปยอบยาวเนาะนี่พี่รู้มาแล้วดีนี่พี่รู้พี่มันน่าจะเนาะเช้าไงพี่มาบอกแล้วเช้าแต่เช้าชีเดียบอกได้นี่พี่รู้มาแล้วแต่พระมาอุดมเองแล้วนี่พี่รู้มาแล้วแต่เส้นเลือดมาส
ก็ไม่ใช่เจ้าบ่เออสมัยอะไรเนี่ยสี่ตรงไหมลงตรงนี้เราดูว่าโอ้ลุงยูจ่ายอยู่ทุกเช้าไม่ใช่บ่ดีโอ้ปุ่มมันได้ไหมปุ่มมันลงยูนี่ไปได้ไหมจะลงนี่ก็เก้าสี่เช้ามาสี่เดือนมันได้มาสุดสิบปุ่มมันได้มาสุดสิบเลยลงยูนี่ชาร์จอะไรทีนี้เรื่องมันสู้สี่เดือนบ่เนาะแต่ยังจะรู้ลงเงินตรงนี้ไม่รับสุดสิบจะมันอาจจะมีก็จะเล่าเป็นสิ่งอ่ะคุณสุดสิบเนาะตัวนี้มาได้ไหมกูไปสู้ที่ตาที่เราเลยรับประดาริ ยังไม่ได้จ้ะนายสิได้รู้เปล่าหรือยังจังหวะเราเชิงกูไม่ได้เล่นเรื่องนี้ไปหรอกแต่เช้าจะมีเงินที่ชาวบ้านเชิญท้าพี่เลยจ้างจีมอลมีไอพันสาเรนี่อะไรมาเลยแต่เช้าจะนี่สวีเมย์ยิ่งกระจายอะไรเนี่ยสิการ์เรลูกพี่ว่าเลยแกรู้แต่เช้าไปสระกับพี่เรียนมาทำกับเป็นพี่บ้ากูจ้างนี่ดูวิกาเลยแต่เช้าไปกูมีเงินนู้นเส้นไว้จ้าว่าจังหวะเราอาร์ฟิมมาไว้ยุ่งใส่เดี๋ยววันนี้ดีซีนี่ก็เมรีแลนด์มาชิเกมีมาพูดจ้างมาเลยม
ဒီနေ့ကျွန်တော်တို့ရဲ့ဒီနေ့ပြောရအောင်နော်ဟုတ်ကဲ့ပါဒီနေ့တင်ပြရအောင်နော်ဒီနေ့ကျွန်တော်တို့ရဲ့ဒီနေ့ပြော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 ရအောင်နော်ဒီနေ့ကျွန်တော်တို
ဟုတ်ကဲ့ပါတန်ချက်တွေအကြောင်းကိုမတင်တည်တင်ပြသွားတာပါခင်ဗျာဟုတ်ကဲ့ပါမာရေးဒီရန်ကုန်တိုင်းတင်ရင်မျိုးနယ်မှာចောင်းသားတမကအဖွဲ့ဝင်တချို့အခမဲ့ဖွင့်လာတဲ့ဥဝေဒန်စေနာစာတင်ကြောင်းကအထက်တန်းចောင်းသားចောင်းသူတွေရဲ့တရုပ်ပြဖော်ပြတဲ့ဒီတန်ချက်ဖြောပြမှုပေါ့နော်အဲ့ဒါကိုကျွန်တော်ကောက်လို့တင်ပြပါပါခင်ဗျာ ညီမတို့ရဲ့ရိုးရအတာတကြံရောက်ပါပြီနှစ်ဟောင်းကအညစ်အကြေးတွေစီကြောပြီးနှစ်တက်ကိုကြိုဆိုကြတယ်ဆိုတဲ့အယူဆနဲ့ကျင်းပါတဲ့ဒီအတာတကြံမှာတန်ကြက်ကလည်းပြီးခဲ့တဲ့တနှစ်တာအတွင်းဖြစ်ပျက်ခဲ့တဲ့လူဖွဲ့စည်းကပြုပြင်တဲ့နိုင်ငံရေးစီးပွားရေးလူမှုရေးတွေကိုဝေဖန်ရေးနဲ့ဂီတအနုပညာပေါင်းဆက်ထားတဲ့ညီမတို့ရဲ့ကိုပိုင်ဉာဏ်ပစ္စည်းတစ်ခုလို့လည်းပြောနိုင်ပါတယ်ဒ
ပြောပြမှုကိုကောက်နှုတ်ထုတ်လွှင့်ပေးပါစေ ဘာသာမခွဲကြဖို့နဲ့စစ်ပွဲတွေဖြစ်နေသေးတဲ့အကြောင်းကိုလည်းဦးဝေတန်ကအခုလိုတန်ကြားထိုးပါတယ် ရင်လောလောက်ခွင့်အပြေးဝါမရှိသေးတာသတင်းတော့တွေအန်ဒီရဲ့ကြားနေတာကိုလည်းဦးဝေတန်ကအခုလိုပြောပါတယ် ကြွလှူရှားသူတွေဖမ်းဆီးခံနေရတဲ့66ကာကြီးတို့ငင်းစုစီဥပဒေတို့ကိုလည်းအခုလိုတန်ကြားထိုးကြပါတယ်။တရားဥပဒေစိုးမိုးဖို့လေစိုးရမှာလုံးရမှာပေါ့။စိုးရမှာလုံးရမှာပေါ့။တရားဥပဒေစိုးမိုးဖို့လေ။ပြည်သူတွေမှမလုပ်ပြဘဲ။တရားတိုက်ကြဘုံဆွဲလို့တရားဥပဒေစိုးကအယူဆွဲလို့ပြည်သူတွေမှမလုပ်ပြဘဲ။
bien poma ngaya nga kagwe gule kulu tau bia bale. Kulu Taubia Red, the Aswe Kayama Gule, the tribute Hare Echo, a Kulu Jala Yabare. Hello, Mara, the Malay, the Jamal, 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 ရဲ့တောက်ကြနေညအစီအစဉ်တွေဆက်လက်တင်ပြနေပါတယ်မခင်ငယ်ကြီးအခုတော့ကျွန်တော်တို့ဒီနိုင်ငံရေးကျင်းသားတွေပြန်လွှတ်နိုင်မလားဆိုတဲ့အခြေအနေနဲ့ပတ်သက်လို့လည်းတင်ပြရအောင်နော်ဟုတ်ကဲ့ပါနိုင်ငံတော်သမ္မတဦးမြင့်အနေနဲ့လက်ရှိကျင်းနာနေရမှာရှိနေတဲ့နိုင်ငံရေးကျင်းသားလေးဆန်ကဦးနဲ့နိုင်ငံရေးမှုနဲ့ဆက်နွယ်တဲ့ပုံမှန်နဲ့တရားရင်ဆိုင်နေရတဲ့ရောက်နေရလောက်ကိုဒီမြန
င်းထားပါတယ်ရှင်ဟုတ်ကဲ့ဒီမြန်မာနိုင်ငံမှာဆိုရင်ပေါ့နော်နှစ်သက်ချိန်ကာလအတွက်အတွင်းမှာဆိုရင်ဒါအကျဉ်းသားတွေလွတ်လေးလွတ်ထားရှိရဲပေါ့နော်ဒလိထုံးစံရှိရဲဒီလိုအနေထားရပေါ့နော်နိုင်ငံရေးအကျဉ်းသားတွေလွတ်မြောက်ဖို့ပေါ့နော်ဒါမျှော်လင့်နေကြတာမျိုးတွေလည်းရှိရဲအခုတို့ဒီနိုင်ငံရေးအကျဉ်းသားများကူညီစောင့်ရှောက်ရေးအသင်းအနေနဲ့ရောဒါနိုင်ငံရေးအကျဉ်းသားတွေလွတ်မြောက်ရေးကိစ္စနဲ့ပတ်သက်ပြီးတော့ဘာတွေများထည့်ရပိုင်းကြားမိရများရှိလဲလို့အရှင်လူချင်းနာကွင်းနဲ့ပတ်သက်လို့ဒီကကျွန်တော်တို့နိုင်ငံမှာကတော့အသင်လာတော့ဖြစ်နေတာပေါ့သမရအသစ်တယောက်ကြောင်းသွားပြီဆိုလို့ရှိရင်လူချင်းနာကွင်းပေးတဲ့အသင်လာတော့ရှိတယ်အခုသမရအသစ်ကြောင်းနေဆိုတာကလည်းတကြနာနီးမှကြောင်းတာပေါ့နော်ဒီလိုမြန်မာနေဆန်တည်းရဲ့နေလို့ဟာမျိုးမှလည်းသူကလူမျိုးဆန်တဲ့ပုံကြီးပြေးတတ်တယ်လေတခုကတမနာအစ်စ်ကြောင်းတဲ့အချိန်နဲ့ကောဒီမြန်မာနေဆန်တည်းရဲ့နေနဲ့ရောသွားပြီးတော့ကြိုက်နေတဲ့အခါကျတော့အများစုကလူမျိုးဆန်တဲ့ပုံကိုမျှော်လင့်ကြတာပေါ့တိုးဆိုးနေတာလည်းရှိတာပေါ့နော်အရင်လိုမျိုးပဲအိုလီရောကြတော့နဲ့တကယ်ရာဇဝင်လူဆိုးတွေလွတ်သွားမှလည်းဆိုးနေတာရှိတယ်ဆိုတော့ကျွန်တော်တို့ကတော့တိကျဆိုနေတာလူမျိုးဆန်တဲ့ပုံပေးမယ်ဆိုလို့ရှိရင်တနည်းကြစီးပစ်ပြီးတော့နိုင်ငံရေးရဖန်တီထိန်ထိန်ခံထားရတဲ့သူတွေအားလုံးကိုဆွင့်ပြမစီတွတ်ပေးတဲ့တွတ်ပေးဖို့လည်းကျွန်တော်တို့ကနိုင်ငံတော်တမနာအစ်စ်ကိုကျွန်တော်တို့ကတောင်းဆိုတယ်လက်ရှိနိုင်ငံရေးတင်တာ45ယောက်လောက်ရှိတယ်။တရားရင်ဆိုင်နေရတာက200ဝန်းကျင်လောက်ရှိတယ်။ဒီလူတွေအားလုံးကိုပြင်းပြမရှိတွတ်ပေးတင်တယ်။တွတ်ပေးဖို့လည်းကျွန်တော်တို့တောင်းဆိုတယ်။ NND အစိုးရတက်လာပြီးနောက်ပိုင်းပေါ့နော်။2016တို့2019တို့မှာဆိုရင်ဒါရက်ကြီးခါကြီးတွေတကြံမတိုင်ခင်တွေမှာလည်းဒါနိုင်ငံရေးကျင်းသားတွေလွှတ်ပေးတာမျိုးတွေရှိရပေါ့နော်။ဒီ2018ထဲမှာဆိုရင်ဒါလွတ်လပ်ရေးနေ့တော့လည်းဒါအကျဉ်းသားတွေပြန်လွှတ်မလားနိုင်ငံရေးကျင်းသားတွေများပါမလားဆိုတာမျိုးမျှော်လင့်ခဲ့ကြတယ်။ဒါပေမဲ့ဖြစ်မလာခဲ့ဘူးပေါ့နော်။ဒီနေသားတွေရဟိုဒါအစိုးရဘက်မှာရောတစုံတရာနိုင်ငံရေးကျင်းသားတွေပြန်လွှတ်ရေးနဲ့ပတ်သက်ပြီးအခက်အခဲတွေရှိနေတဲ့အခြေအနေတွေများရှိနိုင်မလားအကိုတို့ဘယ်လိုမျိုးများတုံ့တက်မိလဲလို့ပါဟုတ်ကဲ့လူမျိုးဆက်လက်ဝင်ရတော့ခဏခဏပေးတဲ့ကိစ္စတော့မဟုတ်ဘူးဗျဒါပေမဲ့အခုသမရအသက်ကျလာတယ်မြန်မာနေဆန်တရနေနဲ့သွားပြီးတော့ကြိုက်နေတယ်ဒေါ်ဆန်းစုကြည်ပြောခဲ့တဲ့စကားရှိတယ်ဗျာဒီမိုကရေစီနိုင်ငံတစ်ခုမှာနိုင်ငံရေးကျင်းသားတယောက်ရှိနေလို့ရှိရင်အင်မတန်များနေတယ်ပေါ့နော်ဒါဒေါ်ဆန်းစုကြည်ကိုယ်တိုင်ပြောခဲ့တဲ့စကားပေါ့နော်အခုဆိုလို့ရှိရင်နိုင်ငံရေးကျင်းသားတယောက်မကဘူး40ကျော်ရှိနေတယ်လေကျွန်တော်တို့နိုင်ငံဒီမိုကရေစီနိုင်ငံဖြစ်ဖို့အတွက်ဦးတည်သွားနေတဲ့အချိန်မှာကျင်းအောင်ရေးမှာနိုင်ငံရေးကျင်းသားတွေရှိနေတာကတော့တော်တော်မဖြစ်တဲ့ကိစ္စလို့ပဲအတိအကျပြောချင်တယ်နောက်သမရဦးမြင့်အနေနဲ့သူတက်တန်းတက်လာပြီးတဲ့အချိန်မှာတော်တော်ရုံအချိန်အနေနဲ့သူဒုတိယဆက်တာကွင်းပေးလိမ့်မယ်လို့မျှော်လင့်တာပေါ့နော်အဲ့တော့ပေးတဲ့အချိန်မှာလေကျွန်တော်နိုင်ငံရေးကျင်းသားတွေအားလုံးပါသွားဖို့လေကျွန်တော်ကမျှော်လင့်တာပေါ့ AAPP ကသတ်မှတ်ထားတဲ့ဒီနိုင်ငံရေးအကျဉ်းသားဆိုရင်ဒါ40ကျော်လောက်ရှိတယ်နိုင်ငံရေးမှုနဲ့တရားရင်ဆိုင်နေရတာဆိုရင်ဒါ200ကျော်လောက်ရှိရဲ့အနေထားပေါ့နော်ဟိုသူတို့ရကဘယ်လိုပုံမှန်တွေနဲ့အဓိကပေါ့နော်ဒါဟိုတရားရင်ဆိုင်ပြီးတော့အကျဉ်းကျခံနေရတဲ့အနေထားမျိုးတွေများလဲရှင်တက္ကသိုလ်နှစ်တည်းလဲများတယ်ဗျာ။ထောင်ကျနေတဲ့အချိန်မှာဆိုလို့ရှိရင်လည်းဟိုအရင်ခေတ်တွေကကျနေတဲ့သူက18ယောက်လောက်ရှိတယ်။ဟိုဦးသိန်းစိန်လက်ထက်တည်းကဟိုထောင်ကျနေတဲ့သူက18ယောက်လောက်ရှိတယ်ဗျာနော်။အဲကျန်တာတွေကတော့ဒီဘက်ကမှဟိုကျတဲ့သူတွေတော့တဲသမားကိစ္စတွေနောက်ဒီတက္ကသိုလ်ပုံမှန်တက္ကသိုလ်တည်းပြီးတဲ့အချိန်ကတိုင်းနာတွေကသူတွေလဲများတယ်ဗျာ။နောက်တဲသမားတွေကျတယ်သူမိုင်းလဲပါတယ်။အဲကျွန်တော်တို့ဒီကျန်တဲ့အဒီဘေးတွေဟိုနိုင်ငံရေးကျင်းသား
ละกานี่เนี่ยเนี่ยจริงๆอ่ะติดตามหมดเลยใจนี่ดิโลจีนี่ยောက်ผู้ตัวกูโอดเรียนอยู่ๆเนี่ยลงชาส่งได้จ้ะเลยเฟซแค่จ้ะเลยดิโลจีนี่เจ้าติดอันนั้นเนี่ยพันธุ์ที่ท้องจ้าจริงๆคันได้จ้ะเลยโอดิยูเรดะซงเตียลงไปบ่รอลูกอ่ะเด้อนักงานเองลงชาส่งให้หมู่ฤาจ้าพันธุ์ที่ทิ้งได้ติดอันชาทางเนี่ยดูอารมณ์นักงานเองจริงๆน่ะไปตําหมดเลยเนาะจริงๆไปมาบ่เนาะกูพันธุ์แค่อะไรส่วนใหญ่ถ้าโอดเรียนเราดูได้มาสู่เล
ဟိုဆက်ဆက်ပြီးဖန်စီထိန်ထိန်ခံရတဲ့သူတွေလည်းဟိုရှိရဲသူတို့အားလုံးကလည်းဒါအမှုမပြတ်သေးတဲ့အနေထားပေါ့နော်တရားရုံးတွေမှာဆက်ပြီးတော့ပုံမှန်တွေတို့ပြီးဆွဲခံထားတာရှိရဲစစ်စစ်နေသေးတွေပေါ့တကယ်လို့များဒါဟိုသမရကဘောနော်လုံငင်းချမ်းသာနဲ့လွတ်ပြီးမယ်ဆိုရင်ရောဒီလိုအမှုမပြတ်သေးတဲ့သူတွေရောဒါလုံငင်းချမ်းသာမှာပါဠိပါဌာရှိတဲ့အနေထားများရှိတယ်လေ ပါခဲ့ဦးတယ်ကျွန်တော်တို့ဒီတရားဥပဒေကြောင့်တက်တဲ့ချင်းမှာတော့လေဗရန်ကြောင့်တပိနေဆန်းစည်းခံရတဲ့တောင်းသားတွေအကုန်လုံးလွတ်ပေးလိုက်တယ်ဒီကတမနာရဲ့အမိန့်ညင်ညာချက်ပုံပါပဲမူတည်တာပဲဆိုတော့ဒီလိုတရားရင်ဆိုင်နေတဲ့သူတွေတွတ်ပေးလို့ရတယ်ဒီတိုင်းဟိုတရားရင်ဆိုင်နေတဲ့သူတွေမပါဘဲနဲ့တွတ်တာလည်းရှိတယ်အဓိကကျင်ညာချက်ပုံမှာမူတည်ကြတယ်ကမနာရဲ့လုပ်ငန်းကဒီပုံမှန်
dia ni lu aduh jadi lu jual ni dia bo. Aku cembir cembir aja suka aku ye. Okay ba, jadi cuma. Taro ni te kata meja mal. นั่นไงเจ้าหน้าที่ก็ลุงยิ่งชะตาเงินไปบุ๋มย้อนลิ้นในใจเลยชินีรุ่นนั้นพัฒนาบีอาร์ฟีเดินดาวมาเวมาทวงยาสัตว์มีเนี่ยจินจ้าจะบ้าเจ้าคุณเนริงจอยคุณรอดีอากรีไลซามุไตเพย์นั้นพัฒนาบีรอเลตินพยายามเนาะโอเคบ้าดังนั้นตำรวจที่อู่เวมีเนี่ยจ้าเจ้าได้อากรีไลซามุไตเพย์อยู่เจ้าเดินเนี่ยสาวเวนไหนบุ๋มจูบันนี่เลยสูบีรออากรีไลซามุไตเพย์คอมเสียงพ่อเวนโดนเล่เล่ตัวเงาพี่บ้าเลยตู้เจ้าหน้าที่อาร์
nih, tamra de uin mino, nabi doma tu esong jalan lu tiyalu ba. Belum ya cawu ya mian tu de lu tiyalu siya. ตําไรอ่ะนั้นอย่างนี้ได้ไตเนี่ยเนี่ยเดี๋ยวว่าคว้นไปแล้วสงสารโดยเช่นเนาะพอไปแล้วเจ็บแผลเนี่ยลงไหนแน่หรือเปล่าโหยอ่ะเดี๋ยวอุปมาป่าวอ่ะทีนี้ไตนี่ว่าก็สิเดียวทําให้อ่ะมั้ยสิอุปมาทีนี้แต่ว่าอุปมาเนี่ยแต่ทําไม่ได้ว่ะแต่แม้เช่นเนี่ยมันก็แข็งไหวบ่เนาะทีนี้ตําราก็ป่าหลุดเจอเลยองค์นั้นเนี่ยตําราก็ผู้เลยเลยเปลี่ยนเปลี่ยนตาเลยนี่แล้วก็จะไปเอาไปแล้วไปซะไปอดีตไปเลยเช่นมา ยังรู้เรื่องเดิมๆมาเรื่อยๆใช่ไหมนะอะไรเจ้ายังรู้เรื่องเดิมๆอย่างนี้ตัวอะไรใช่ไหมนะอะไรเจ้ามาเรื่อยๆตัวอะไรเนาะไอ้เรื่องมาเนี่ยแต่ในที่นี้ว่าถ้ามีข้อสิ้นเนี่ยสบายดีนะแล้วตอนลงเนี่ยจะเช่นอะไรกันนะผมว่าก็ว่าเป็นนายยองเนี่ยมีอะไรสิ่งที่อะไรเลยสามวันที่ยี่คอมเมชันนี่เนี่ยบอกเลยโอ้ที่เราได้ตานเนี่ยนั่งชมบีโร่ที่เรายงว่าดีสับปีพูดอะไรไม่สูงสิ่งเราได้ตานที่โอ้เจเจเป็นเนี่ยเราสั่งนาย
ตัวเองก็ไม่ได้ใจด้วยยิ่งอยู่ไม่เอาแต่เราอยากยึดติดยาเราแบบที่ว่าติดด้วยโอ้ถ้าเนี่ยก็ไม่เอาแล้วไม่รู้ใจเนี่ยปงจะมีอยู่ว่าเนาะอุ้มเลยยิ่งอันนี้ลูกยังอุ้มเลยยังไม่เห็นดอกยาวแต่ยังจะไม่ติดดูดีบ่เลยตัวเรื่องเลยขมิ้นอะไรพี่เนี่ยอะไรขมิ้นอะไรดูดีด้วย แต่ยังจะไม่ติดดูดีบ่เลยตัวเรื่องเลยขมิ้นอะไรพี่เนี่ยอะไรขมิ้นอะไรดูดีด้วยกูแต่ยังไม่สูรุษีที่เดียวลบหัวกูปลุกมีอ่ะโอ้ติดปัญญาบริปีจิมาเลยใช่ไหมยังไงสิแต่ยังจะดีแต่ยังไม่พูดเรื่องมีอยู่สูรุษีแล้วอันนี้มาจากตัวเองเลยจ้ะอันนี้ตอนนั้นจะลาดอ่ะปัจจุบันเราเลยปัจจุบันรู้ดีโอ้ยเนี่ยอันนี้ตัวเนี่ยละพอเนาะจะได้ไม่เนี่ยยามเนี่ยลาดอ่ะใช่ไหมแต่ยังจะดูแบบเจ้าแต่ยังจะไปที่ไหนตัว แค่ขัดขัดใจนะแต่เดี๋ยวเราจะคุยเรื่องว่าแค่ขัดใจมันต้องไม่จริงใจเยอะเขาว่าอะไรที่อะไรแต่ยามยาผู้บ่เนาะด้วยกูเช้าเนี่ยเปลี่ยนนะที่ยาใจจ้าเราอุ้งไปรับเราเนี่ยมีมาบุเราดีใจจ้ามาเราจะมาอันนี้เนี่ยสิ่งที่มีมาบุสิ่งที่มีที่ใจจ้าเราจะมาเราแก้มาเราจะมาบ่บุเปลี่ยวแต่ยามาเว้ยเปลี่ยวอินเทอร์เน็ตแก้มาเว้ยอันนี้มีจะมาเราเปลี่ยนบิวบุสิ่งที่เราต้องการเนี่ยอันนั้นเราจะมาเราดูดีบ้าง ลีลาจอดแต่แดนด้วยมาบ่เลยกูรู้แต่งยาสาวบ้างสุดจริงเพราะเราไม่ใช่บาบิเลยโอ้เพี้ยนบุกเก็บแก้บีเลยแต่งยาหมู่เดียวเพราะเราไม่ใช่กับบาบิเลยเปล่าแต่งยาเราไปเกเรหัวเจียงเราลากงเจียงเราอันดูว่าข้าวคนเดียวจอดข้าวเสียบ่เนาะประมาณสักสองเจ็ดข้าวเสียอยู่อะไรสิบาทอันดูอุปถัมภ์ในนี้เยอะอะไรเราถ้าเราไม่สิบาทอุปถัมภ์ในนี้เยอะสัตว์จะเอาสโลงโอ้โอ้เปลือยมีอะไรที่จริงเดียบอะไรเปล่าอ๋ออันนั้นอันดูกู เส้นนี้ล่ะเส้นนี้ตรงมือดูว่าเราเนี่ยนะแต่ว่านับไปหนึ่งก็ที่สามหกพันแล้วแต่ที่ใครลองเอาเข้าใจเข้าใจใครลองเอาอะไรที่เส้นนี้ออกมาเลย
Okay, my boy, Pina ne dine ne two chair mezulu chen. Jin zong ben ne ap chen name sema. Two chair no, anjo anwa debate chen two chair ma. Ba ga wo ye dine ma wa bu si ya salu mo dine ma ma salu mo mo. Anjo boy si mo le debate ma dine ma dine ne pina no dine chen bo na. Ana pina se debate do wo debate chen two chair ma ba. Two chair bo de bo lo wa bu pe zong ji zhen ni ba. Anjo ba da bu jo le zong ani ne pa de bi o da zong ba ni ne dine si se bi lo bu le be ask chi do la bo wo. อ่าโดยตรงไปเนี่ยรู้สึกได้ว่าปูและอาชีพอ่ะเออเราได้มาอีกหลายหมายหมดป่าวมาอุปสรรคกว่าตู้เลยรู้วิเศษอะไรเกิดได้ถ้าอย่างนั้นเนี่ยตอนนั้นมาชื่อตู้นึกใจในชื่อตู้แล้วก็ต้องการจะมาลึกแค่ลึกใจในชื่อตู้นะครับเอาตัวสัตว์มาลึกแค่ลึกใจเกิดเลยเพราะเราเอ็ดดูดีดูดีดูมาเลยเพื่อฟังกันว่าอุปสรรคอะไรเนี่ยเป็นอะไรเป็นตัวสัตว์ดูดูเนี่ยจะมาดูว่าสิ่งก่อเรื่องอะไร คือสัตว์จะเอาพิเศษเนี่ยสุดยอดเลยไอ้สัตว์จะเอาว่าท่านนั้นใส่ยาในนี้เนี่ยปัจจัยส่วนกว่าหน่วยก็ละบอกว่ายาอีเนี่ยมันมีก็ละแล้วตอนนี้มันกว่ากุ้งที่จะยาอีมาที่มีสิ่งจ้าเลยดูยาเราแล้วดูดีในด้านการเงินปัจจัยเราเนี่ยก็มีใจนะเจ้าแล้วตอนนี้เดี๋ยวสุดที่เจ้าทำดีดีกินยาอะไรอ่ะอุ้ยอันนี้จะเล่นเล่นแบบว่าสิ่งเดียว ที่อีกท่านดูเรื่องนี้อ่ะรู้ประกาศเช่นนี้ตลอดแล้วก็เป็นท่านดีดีนี้สมัยดอลลาร์ตัวนี้คุณรู้ปีจ้าเวลาเจ้าสัวเปล่าโอเคมาสบายดาวเราจะเอาอะไรฟิตเรนเราคุยจอดตัวสัตว์มีเงินเต็มจ้าบาราบักเนี่ยโอเคว่ามาจากที่มาเราจะมาเราเป็นสิงห์นารีอุทุลิมามีคุณรู้ตัวนี้สิ่งที่ตัวที่เอาไปงูเต็มสบายว่าไม่ใช่ Filipina mana duda dega? Nampaknya mereka orang jari itu cukup muka, lumiron tapi mukjir dehlo. Pikir ada orang baca tu jual ide sekarang pada bi, tapi apa biasa orang jadi lo nale bego dua, tiga ni tau mana lagi pare? Tu nengah mah, mui kain nenek aku, uraba nengah juga piting wiban ni dua, tu nenek piang bi tau biara lo, tiga ni pilu dua, dabo muka terasa sila mui mah, duda dia jual ide apa? Uraba nengah juga suara itu, jangan bi nape dengan aku, pihsi nai mah mau pulu. เอวิลังไงนี่ก็สุขยาสีดีก็เปลี่ยนเมงออกมาตำราดูตาดีก็เทตุนเปลี่ยนสุขเกวาร์เลยแต่เพียงอุรบะสุขอะไรก็ตัวสีมาไอ้ลูกเอกก็เปลี่ยนชื่อเชื่อชันในทางเว็บเปย์เมสโซย์ตัวก็เลยไอ้ดูข้าเด็กก็ฟิลิปปินส์นั่งมาเล็กขนาดไหนเนี่ยลูกไอ้นี่ก็เปลี่ยนเกวาร์เลยอุรบะสุขอะไรก็ดองสันสุจินเจนารุก็ดาวชาววิบันนี่เลยแต่เจ้าเจนารุนี่เนี่ยงอบีเปลี่ยนเลยด่าลูกตำราดูตาดีก็เปลี่ยนเกวาร์เลยตำราเอ็ดดาวมันจะก้าบอฟ
Tamara Duda Deha, Kuwait Nangama, Philippine Lutamari, Peking Yangin Longjo Mushishi, Lulung Nangjabo, Eddie Nangango, Toyogi, Nanang and the Botu Nijeti and Lima Yetome, Lupiovare, Philippine Aimbo, Mudimi, Nimen Nisa Kayare, Takayare, Suradrini, Tolabi Nabai, Kuwait Nangango, Philippine Mudimi, Matojabo, Duda Dega, Lungan and Nalaka Pigbin, Tami Kevare. အခုအခါသူရဲ့ညီနိုင်တောင်းဆိုချက်တွေကိုကုဝိတ်အာဏာပိုင်တွေကနိုင်လျောလာတဲ့အတွက်တုံ့ပြန်အတိမတ်ပြုတဲ့အနေနဲ့လောက်သမားဆီလူရဲ့သဘောတူညီချက်လက်မှတ်ထိုးဝဲကိုသူကိုယ်တိုင်တက်ရောက်မယ်လို့ဆိုပါတယ်။ဘယ်နဲ့ဘယ်ရဲ့သွားမယ်ဆိုတာကိုတော့ပြောတော့တာမရှိပါဘူး။သူရဲ့တောင်းဆိုချက်တွေထဲမှာအင်ရှင်တွေကဖိလစ်ပိုင်အင်ဗော်မျိုးသမီးတွေကိုသူတို့လက်ကင်ဖုန်းတွေကင်ခွင့်ပေးရမယ်
ဒီကနေ့ဆုံးဖြစ်လာနိုင်မယ်လို့ဝန်ကြီးချုပ်ဟောင်းမဟာတရားကတတိပေးပြောဆိုလိုက်ပါတယ်။ဒါပေမဲ့သူဦးဆောင်တဲ့အတိုက်ခံမဟာမိတ်အဖွဲ့မှာတော့တိုက်ပွဲဝင်နေတဲ့အခွင့်အရေးရှိသေးတယ်လို့မဟာတရားကပြောပါတယ်။ရွေးကောက်ပွဲမှာပါတီတစ်ခုမတရားအသာစီးရဖို့မဲဆန္ဒနယ်မြေပိုင်းခြားသမ္မတခံရတာတွေဝေဖန်တိုက်ခိုက်ခံရတာတွေရှိနေတယ်လို့မဟာတရားကအေအက်စီတရင်ဌာနနဲ့တွေ့ဆုံမိန့်ခ
Mahatiya Kulu, Soswe Pio Suraha, Lenya Lezanidalo, Tongyan Pio Suraha. American Pidan Suha, India, Indonesia, Ne, Kazakhstan, Nangenwe, American Ne, Gombe Musaya, San Long Pi Mimu, Pian Lesan Sidnirelo, American Gombe Tanara, Dini, Pio Tale Bare. India ne Indonesia ha sequel luache ya sisi re GSP lo kore sa tong du re ye dvo cha ni chai mu chong gong kao cha cha sani ye si min si gan re gu mlai na be
ကာဇက်စတန်နိုင်ငံကတော့ GSP ဆိုင်ရာအလုပ်သမားခွင့်ရေးတွေကိုချိုးဖောက်ခဲ့တယ်လို့အမေရိကန်ကုန်သွယ်ရေးဌာနကပြောပါတယ်။တမရတော်နယ်ထရမ့်ဟာကုန်သွယ်မှုဆိုင်ရာမှာသဘောထားတင်မာပြီးကုန်သွယ်မှုမှာမယုံမတမညီမညာလုပ်တဲ့နိုင်ငံတွေကိုအခွန်တိုးမြှင့်ကောက်ခံမှုပြောဆိုထားပါတယ်။ပြီးခဲ့တဲ့အောက်တိုဘာလကတော့ GSP စံနှုန်းနဲ့ကိုင်ညီပြီးစီးရဲပြီးဖွံ့ဖြိုးတဆနိုင်ငံပေါင်း130ခုပ
ဖိလစ်ပိုင်နိုင်ငံသားဗန်နီယောလောအကျိုးတက်ရောက်နင်းနာခဲ့တဲ့ဆိုတာကိုပြောပြပေးဖို့အတွက်Facebook အကြီးကမတ်ဇူကာဘတ်ကိုမေးထားတယ်လို့ဖိလစ်ပိုင်အစိုးရကပြောပါတယ်။Facebook တုံးဆက်တဲ့ဖိလစ်ပိုင်နိုင်ငံသား17သိန်းကျော်ရှိပါတယ်။ဒီတော့တွင်မှာပဲသမ္မတဒူတာတေကနှစ်ထောင်16နှစ်ကတူးရဲ့ရွေးကောက်ပွဲမဲဆွဲကာလမှာအခုFacebook ပြဿနာတက်နေတဲ့Cambridge Analysts တိကိုင်းနဲ့ဦးတွဲလှုပ်ဆောင်ခဲ့တဲ့ဆိုတာမဟုတ်မှန်ဘူးလို့ညင်းဆိုလိုက်ပါတယ်ခင်ဗျာ။နောက်ဆုံးရနိုင်ငံတကာသတင်းတွေကိုတင်ပြခဲ့တာပါရှင်။မကြာခင်မှာတော့ပတ်စင်ကဏ္ဍတွေကိုနားဆင်ရမှာပါ။ ဒီလိုမှမသာသာစကားများအစီအစဉ်မှာသတင်းမီဒီယာတွေလူမှုရေးမီဒီယာတွေမှာပြီးခဲ့တဲ့နှစ်ပတ်အတွင်းပြောကြားကြတဲ့ဇာတ်တွေကသတိထားမိတဲ့ထူးခြားပြောသကားတချို့ကိုပြန်ပြီးတော့ဖောက်သွင်းချလိုပါတယ်။ဒီဖက်နဲ့တစ်ဖက်ယုံကြည်မှုမရှိသေးလို့ အေဗီလာဆေးနေကအေယော်ဒိုင်းမြောင်းမြမျိုးမှာပြုလုပ်တဲ့ငင်းကြိုင်းစကားဝိုင်းမှာအခုလိုပြုလိုက်တာဖြစ်ပါတယ်။ဒါကြောင့်ဘာဖြစ်လို့ဒီငင်းကြိုင်းရဲ့အစဖြစ်တဲ့ NCO လက်မှတ်ရေးထိုးခြင်းမရှိသေးတာဖြစ်ပြီးလက်နက်ကင်ဖွဲ့တွေအနေနဲ့လက်နက်အားကိုးနဲ့မှကိုယ့်ရဲ့ပြည်သူတွေအကျိုးကိုဆောင်ရွက်နိုင်တာမဟုတ်ဘဲငင်းကျန်းတဲ့လမ်းစဉ်နဲ့ငါ့ရဲ့တိုင်းရင်းသားတွေအတွက်ငါ့ရဲ့အစုဖွဲ့အတွက်လိုအပ်တဲ့တိုးတက်မှုတွေကိုလုပ်ပေးနိုင်တဲ့အရေးချင်းရှိတယ်ဆိုတော့ယုံကြည်ဖို့လိုပါတယ်။ထောင်ဆန်းစုကြည်ပြောကြတော့တာဖြစ်ပါတယ်။အစိုး
ဒေါက်တာမြတ်ထွေးပြောတော့တာကဒီလိုပြောကြခဲ့တဲ့ပတ်သက်ပြီးဒေါက်တာမြတ်ထွေးကအေဗီလာစတီရဲ့နေမှာလူမျိုးရေးဆိုင်မနာတွေကနေပြန်ပြီးတောင်းပန်ခဲ့တယ်လို့သိရပါတယ်။2018ခုနှစ်ဖွဲ့စည်းပုံအခြေခံဥပဒေဟာလုံးဝပြင်ဆင်လို့မရနိုင်အောင်ရေးသားထားတဲ့ဖွဲ့စည်းပုံအခြေခံဥပဒေဖြစ်ကြောင်းသိလာရတယ်လို့မြို့သားဒီမိုကရေစီဖွဲ့ချုပ်နာယကဖွဲ့ဝင်ဦးဝင်းထိန်ကပြောလိုက်ပါတယ်။
တာဖြစ်ပါတယ်သမိုင်းဝင်နေပြန်မှုဥက္ကဋ္ဌတော်ဆန်းစီပါပါတယ်တရားဝင်ဆောင်ရတဲ့ဒီကော်မတီညာကျူတာတယ်ဘာသာသမီးမောင်လို့ဒါမင်းနိုင်လို့တို့တော်တွေမှာညာကျူတာတယ်တို့တော်မောင်ကြီးလို့ဒါတို့တော်တွေကျူပါလို့ဒါတူတယ်ချုပ်ငယ်လေးပြပါတယ်ဒီတုံးဆောက်ပြစီလေးဘုမတ်ဒီတုံးဆောက်ပြစီဆိုရဘုမတ်ဒီတုံးဆောက်ရအိကကန္တတွေကဘယ်လိုချင်အောင်ပြင်းနေရင်ခွန်ဆိုင်900လို့ကျော်ထောက်ခံပါပြန်ပြ။အဲတို့တော်တဲ့မှာ25ရဲ့ဒိုင်ဝါတက်မလာလေ။ကျန်တာပါနေဆိုတော့ကျွန်တော်ရဲ့အိုင်ဒီယာတစ်ခုတည်းတော့25ရဲ့လို့မပြေ။ဒိုင်ဝါပါမရှိရဲ့တခြားပါနေရှိ။ဆိုတော့ဒီဖွဲ့စည်းပုံကလုံးဝပြေလို့မရအောင်လုပ်ထားတဲ့ဖွဲ့စည်းပုံကိုကျွန်တော်တစ်ဖြည်းဖြည်းနဲ့တော့ပေါ့။ဥပဒေပြောကြတော့ပါအမှန်တရားတရားမျှတမှုနဲ့ဒီမိုကရေစီလူ့ခွင့်ဆိုတာဘယ်မှာလဲလို့အစိုးရကိုမေးချင်ကြောင်းအင်းတင်လူသတ်မှုကြောင်းစုံစမ်းထောက်လှမ်းနေစဉ်နိုင်ငံတော်လေးဝက်အဥပဒေနဲ့ဖန်ဆီးချင်းသိမ်းခံရတဲ့ writer stand တော်ကိုဝါလုံးကပြောလိုက်ပါတယ်ရခိုင်ပြည်နယ်ကအင်းတင်ရွာလူစုလိုက်ပြုံလိုက်တပ်ဖြတ်မှုကျူးလွန်ခဲ့တဲ့တပ်မတော်ရရှိတဲ့နဲ့တပ်သားတွေကိုထောင်ဒဏ်10နှစ်စီချမှတ်ခဲ့ပြီးဒီကြောင်းသတင်းထုတ်ဖော်ရေးသားဖို့ကြိုးစားသူသတင်းတောက်နှစ်ဦးကိုထောင်ဒဏ်14နှစ်ကြာခံရနိုင်တဲ့နိုင်ငံတော်လေးဝက်ချက်အဥပဒေနဲ့တရားစွဲဆိုထားတာကို
ဒီလားစတဲ့ရနေကပဲဖြတ်ပြီးဘူးတရားရုံးကိုတင်းပြပြီးအပယ်ချခံခဲ့ရတဲ့အပေါ်မှာကိုယ်ကလုံးဝအခုလိုမိကွန်ထုတ်ရတာဖြစ်ပါတယ်။ မင်းကအင်းနေကိစ္စနဲ့ပတ်သက်ပြီးတော့ဆိုရတဲ့တင်းထုတ်ပြန်တာရှိပါတယ်အဲ့ဒါဘာလဲဆိုတော့ဒီလူသက်ဒီအစိုးရပြုံလိုက်တက်ဖြတ်တဲ့သူတွေကိုကြတော့ဆယ်နှစ်ခြောက်နယ်ချမှတ်ခဲ့တာဖြစ်ပါတယ်ဒါပေမဲ့အခုအဲ့ဒီတင်းကိုဖော်ထုတ်ရေးသားတဲ့ကျွန်တော်တို့ကဟိုဆယ်နှစ်ကြာခံတဲ့အရနိုင်တဲ့အမှုနယ်ကျော်ဆွဲချက်တင်ခံထားတာပါအဲ့တော့အစိုးရကိုကျွန်တော်မေးချင်ပါတယ်ဘယ်မှာ
ဒီကျွန်တော်နိုင်ငံမှာကတော့အစင်လာတော့ဖြစ်နေကြပေါ့ဒါကြောင့်အေမီလာပထမဘက်ကသူသူချာချာသတိထားမိရဲ့စကားနှခုကိုလည်းဒီဘက်မှာမမရပြန်ပြောချင်ပါတယ်ပြည်သူတွေမြင်တွေ့ကျင်နေတဲ့အကြောင်းလေးကိုမြန်ဝါထင်ထင်မြင်အောင်သူ့အနေနဲ့ကြိုးပမ်းဆောင်ရွက်တော့မှာဖြစ်ကြောင်းအသိရွေးချယ်တင်မြှောက်ခံရတဲ့နိုင်ငံတော်သမ္မတဦးမင်းကအတိုင်းပြုကိုပထမဆုံးပြောကြားရမယ်ကောမှာထဲသွင်းပြောကြားလိုက်ပါတယ
ကျွန်တော်တို့တော့ပြောကြတဲ့မိန့်ခွန်းမှာဦးမြတ်အခုလိုပြောရတာဖြစ်ပါတယ်ကျွန်တော်အနေနဲ့ပြည်သူတွေမြင်ရင်တွေ့ကြရင်အပြောင်းလဲတွေကိုမြေဝါထင်တွေတွေ့မြင်နိုင်အောင်ကျွန်တော်တို့ရဲ့ပြည်သူတွေနဲ့အတူမမိတ်မတုံကြိုးပမ်းဆောင်ရွက်သွားမှာဖြစ်ကြောင်းအလေးနဲ့ဂရုပြုကြရင်ဤကုန်းချုပ်ရပါတယ်သမရတဲ့ဦးမြင့်ပြောတော့ဖြစ်ပါတယ် နိုင်ငံလက်ရှိရင်ဆိုင်နေတဲ့အခက်အခဲတွေစိန်ခေါ်ချက်တွေကိုပြီးတော့အင်အားနဲ့ကြုံဖြတ်ဖို့တနိဒံချထားပြီးအပြောင်းလဲကာလကိုဖြတ်သန်းနေစဉ်အတွင်းမှာနိုင်ငံသားရဲ့ညီညွတ်ကြဖို့တောင်းဆန်းစုကြည်ကတိုက်တွန်းလိုက်ပါတယ်အစိုးရတပ်တန်းနှစ်နှစ်ကြည့်မြောက်တဲ့အီဗီလာတရရက်နေ့ကနိုင်ငံတကာကရခိုင်အရေးနဲ့ပတ်သက်လို့ဖိအားပေးမှုတွေရင်ဆိုင်နေရစဉ်အစိုးရတပ်တန်းနှစ်နှစ်ပြည
ซาเป็นยุงกันเนี่ยเด็กใช่ไหมปีด้วยปีบ้าเส้นข้อมูลมีอยู่เนี่ยอยู่ใช่เนี่ยบาร์เลยก็มาตั้งวันด้วยมาตั้งวันที่สองเพียงยัดในนั้นอ่ะยี่จีจังหัวน้าเลยที่มาพิจารณาเนี่ยแล้วจมารู้ด้วยฮะก็นั่งกันเยอะเช่นนี้หรืออาจจะมีเนี่ยกันยี่สิบสองเพียงยี่เนี่ยเว้ยนั่งกันก็ตั้งวันเยอะมีตัวเราดูเลยเลยไปสั่งยาบาร์เลยอารมณ์เท่ามาจมารู้ด้วยยี่จีจงติงกันจากการ์ด ปีด้วยน้าเลยเท่าขามูอาเป้หูมีอะไรอาพ่อไม่พี่นายเนี่ยตั้งบัวบ้าเบ้ยแต่จังยี่คู่ลามะยี่มาเต็กเต็มทั้งตัวเนี่ยเนี่ยสุดเสกคุณเนี่ยด้วยจมารู้สูญยาอันนี้เนี่ยสุดบ้าเอียงกูเลี้ยท้าพี่นั่งไงเนี่ยสิงคโปร์พุ่งยิ่งยากูเดี๋ยวพี่ผู้นั่งได้ชันชาเลยกันเลยต่อสั้นสุดที่เจ้าจะรับบ้างนะครูว่าพ่อมาตัดตัดกันมาสิ่งนี้เราบ้างนะอารมณ์ทุกเจ้าจะมาเองเมื่อเราบ้างเนี่ยยี่ตัวจะมาดีขึ้นนะ Taro RFA wine of the Kujamento, Taljanina and Timjanid, Mamma Dadasagania, Sidim Pipare. Torasimakana, Tanu, RFA Nivio, here and now, Tizia Gizia, so that Naiwas are Yumitanja Samarigo, DBB, Democratic Numata Langani, Tenela Nina, Kornai Sangama, Basin, Tolan Pinibari, Tabi, Torasin, General Javarin Yara and Tolanide, Pisa Kanama, Torasin Pawanjera, Madea Muri, Lassa Muri, Tinta Chasa Muri. ดังเว็บไซต์ที่ติดต่อจีนในโซลูชันจันทร์รู้สิสาเหตุอะไรมาเลยยี่ตามเอออีเมลสากันหรอ burmese@rfa.org.jp ไปเลยถ้าเป็นยังคงโทรศัพท์นั้นไม่ได้พิจารณาช่องงานติดคอนเนอร์ช่องเลี้ยงของงานกูรู้และเสด็จในมาเลยอันนี้เป็นตัวเช่นนี้เนี่ยจันทร์รู้อาร์ฟิบามิสเฟซบุ๊กมาโทรศัพท์นั้นแบบลาบีเมสเซนเลยจันทร์รู้ก็เสด็จมาเหมือนกันเนี่ย อามาเยกุลจันทร์รู้ใจน้าบ้าดาสิเซนทอลุยเอาเนาะโอเคบ้าเช่นใจน้าบ้าดาสิเซนมาจังเมย์มาดีตาแกนจะอู้มีมิติเพื่อจะพิจารณาเรื่องนี้มุสเซมาดีตาแกนจะอยู่เองกูพงเนี่ยพิจารณาเรื่องนี้ป่าวเองเช่นปีในเรื่องงานนักส่งยาเรื่องนี้กูน่าเสียมาบ้าเช่นโอเค มันซุงค่ะพี่น้องก้นเมืองไต้ตั้งเสียงตัวจะสองเปิงกับเย็นอยู่ค่ะเนาะเมื่อในวันที่13เดือนเอปรีปีคริสต์2018นี้ลักนีปีไต้ซอยปะปาย12นี้เลือนฮาลอง13คำวันศุกร์ห้องไปเสียง RFA เตะข้าหมายปล่อยเสียงฝ่ายไต้อยู่อ๋อใส่ยี่พงวงในนิข่าวสังพองค่ะอ๋อค่ะตอนหน้าวงในก็ได้มีข่าวเมื่อหนังปานุบังซึ่งนกยุง ในข่าวทั้งสองปีในปางตึกเปลี่ยนห้าปากปอกไปก้นหายจุ่มหนึ่งเอาหมากเทิมใส่เครื่องก้นวางยิงหมูเจลู่ซุ้มหน้าโผปากแสนก้นจุ่มหนึ่งปอมเฮ็ดขอบืนเผาใส่ปืนเผาขายจีเซิงปาดีเมืองซึ่งจึงไต้ก้นอมหูฝ่ายจุ่มหนึ่งยื้อก้นวันตายก้นหนึ่งในจีเซิงจอกเมได้หอดเกี้ยงใหม่เมืองไทยเจอในจัดเฮ็ดปางปล่อยซ้อนนำลงนาจอมหนังฟิงฮิตห้อยไต้ อีกข่าวอันดีสนใจตั้งนำเสียมกาติดังยินถอมป้าขอทัศสังการเมื่ออันคู่หึ้นกายย่างอุบลทัศสังเป็นนั่งใครใจไว้นั่นข่าวอ๋อนั่งยิ่งหอมเจ๋ข่าวโหหูปังตึกในปานลงบางซึ่งนกยุ่งนั่นหนอนตั้งคาเล่
ปีซอยบ่าย16มาต่อถึงย่ามเดียวบางตึกเป็น 5/57 ในปีซอยบ่าย16 ซอยบ่าย17 นี่เป็น 3/31 บอกในปีซอยบ่าย17 และซอยบ่าย18 ซ้ำเป็นอยู่ 2/26 บอกในจุ่มปากตาเปิดด้วยลองน้ำเย็นเมืองมานเนี่ยมาพีซมอนิเตอริ่งจุ่ม BNI ให้งานเนหนังไหนอันเป็นปางตึกนำที่สุดเป็นนั่งจึงใต้ปอดห้องซึกเทียน LE ตั้งซึกลงมองจึงมาน ซึกลงมองซึ่งมันตั้งซึกขังซึกเทียนเอลีตั้งซึกลอยใต้เลี้ยงซึกลอยใต้เลี้ยงตั้งซึกวันให้ก่อตุ้มตื้อกันปอกหนึ่งหรือนั่นอันซึกลอยใต้เลี้ยงหนังกันซึกลงมองซึ่งมันหนังกันยิ่งยากกันขึ้นสีให้เธอก้นมือหยาบยากจอมก่อมีวันไหนวันที่เก่าป่วนมันมีก้นจุ่มหนึ่งเอาหมากถึงใส่เฮิร์นก้นวันให้สีเหลืองหมูเจเป็นเฮิร์นน้อยไหมคำขอน คู่เฮิร์นคู่ยี่ไรลูกก่อยกว่าตั้งน้ำยังปลาลูกกาสองล้ำเฮิร์นก้นอยู่หินกินจำก็ไรลูกก่อยป้าพองลูกกาสองล้ำอันลูกซุ้มก่อนอันกาขนมย้อมสองบักแสนซุ้มก้นให้อันเอาหมักเทิมใส่เนื้อเฮิร์นก้นวานันเปลี่ยนจุ้มเหลือฝ่ายตับปลีลงบางจึงมันยังไปออกคอปืนเผาอันติ้งยอบไรก่อนนี้ วันที่10เดือนเอปรายย้ำกลางเนื้อก้นหวานก้นเวงจอกแม่หอบหันตัวตายก้นก่อนหนึ่งล่มตายอยู่ข้างตั้งใจเตียงเหมยแก้มหัวเป้าจุ้มประหิตานำคงใจเวงจอกแม่ลาตีจุ้มข่าวผู้ใดหอกว่าก็อันตายกว่านั้นจื้อห้องลุงสู่อายุ50ปีญาจุ้มก้นหายยื้อตายในแก่เซนตั้งวันไข้หมอนตั้งวันโขเตียนใจเวงจอกแม่จึงใจปอดห้องว่าไหน เป็นเผาจุ้มเหลยยื้อตายแต่ต่อถึงวันเมื่อเหลียวฝ่ายตับปลิกเขายังไปปืนเผาออกวันที่เจ็ดป่วนมาในอยู่ที่จุ้มตึงตรงวงใต้เมืองจุ้มเก่งตรงจุ้มทุ่งเมาจุ้มลาเชียวจุ้มสีป้อจุ้มจอกแม่จุ้มหมอกเป้าหอมจุ้มใต้เกาลักจุ้มตวนตีเจในโฮมกันจะเทศปังปอยซันน้ำเนื้อกุนหนองหลงเวียงตากงวันที่แปดนั่นกล้วยหนังเก่าพี่น้องใต้แห่งการยานเมืองจุ้มตึงตรงวงใต้เนี่ยอันหอดเมืองไทยก่อจะเทศปอยซันน้ำที่เวียงเก่งใหม่จำหนังฟิงฮิตไว
ลองว่าปฏิมาสูงจึงใต้กับซึกจึงใต้ว่างแผนเตะลงลายมือคือตึกตัวเมืองย้อนว่าซึกขางดังซึกป่าฮักขอกินแก่นจุ่มผักเหนือเจ็ดจุ่มเสลมล้อมหอบตัวแต้นหนุ่มบองจึงมานว่าไหนไหวเกี่ยวกับร้องในเสจะซึกหลงใจสู่หมอกลาดว่าขอบพื้นเผาอันออกร้องในอันเจออันเตะเป็นจุ่มเคยยาจือปฏิมาสูงจึงใต้ก้อยอีเมลอันเจอจือ SSPP@gmail.com นั้นปฏิมาสูงจึงใต้อันเป็นอีเมล SSPP.hq@gmail.com นั้นปฏิมาสูงจึงใต้ยังอำเจออย่าวันไหนเมื่อวันเดียวกันย้ำกลางคำขึ้นนั้นปฏิมาสูงจึงใต้เลยออกลิกปืนเผาสารคัดหาวแห้งถึงผู้เฮ็ดออกลิกปืนเผาป้อมลองตั้งใจแผนการให้ซากถึงอย่าลองงำเย็นวันไหนข้างน้องฝ่ายได้ตัวนาวงในชุดเจ้าที่ในออก เช่นใดนะบัดนี้สิ่งของนั้นสิ่งแก่ละบัดเช่นที่กันนั้นเนี่ยเวชมารุยที่นี่เนี่ยอาร์เอฟเอซีเซนเลยจะน่าว่าเราไหมโอเควัดที่กันเนี่ยสิ่งของต่างๆไอ้ดาวเข้ามาเนี่ยเนี่ยดูดอกเข็มเข็มดอกเต็นต์ดีดอกเข็มมาเนี่ยจะนอนในเรื่องเกี่ยวกับผู้วางสายแคบีแต่ท่านเพื่อนเอ็นจิเนียร์ก็แทนให้ไปปาร์คเนี่ยต้องจานเนี่ยจะอาร์เอฟเอซีเซนที่มาเวียนาบาบิเช่นตัวที่ชื่อนี้อารมณ์มิงลาบังคันยังมีปีอย่างกินจาบาซิลุสุมงอง
You have been listening to Radio Free Asia. This is Radio Free Asia.